ສະບາຍດີເນາະ. ໄປອ່ານ ສະບາຍດີ ຕອນນີ້ເຮົາມາຕິດຕາມໄລຟ໌ສົດລຸ້ນອາຍຸບໍ່ເກີນ 10 ປີເຈົ້າ. ເຮົາຈະມາເບິ່ງກັນວ່າລຸ້ນອາຍຸບໍ່ເກີນ 10 ປີ ເຮົາຈະສາມາດເກັບໄຊຊະນະໄດ້ອີກຫຼືບໍ່. ເຈົ້າ ແມ່ນແລ້ວ ຕອນນີ້ເຮົາຕ້ອງໄດ້ແລ່ນອອກມາ ຕ້ອງໄດ້ປິດໄລຟ໌ ຕອນກໍຕ້ອງມາໄລຟ໌ຕົວນີ້ຕື່ມເຈົ້າ ເພາະວ່າ ມັນບໍ່ຄືມື້ກີ້ເລີຍ. ຕອນນີ້ລຸ້ນນ້ອງອາຍຸບໍ່ເກີນ 10 ປີ ໄດ້ລົງສູ່ສະໜາມແລ້ວເຈົ້າ. ເຮົາກັບມາໃຫ້ກຳລັງໃຈນ້ອງໆອີກຄັ້ງໜຶ່ງຂອງ U10U12 ແມ່ນເຮົາເສຍໃຫ້ຕາຫຼຽນໄປແລ້ວເຈົ້າເດີ. ແລ້ວເຮົາຈະມາເຕະນັດໄປເພື່ອຈັດອັນດັບໜຶ່ງໃນຫ້າ ເປັນໜຶ່ງໃນແປດນະເຈົ້າ. ໜຶ່ງໃນແປດເນາະ ແມ່ນບໍ່? ໜຶ່ງໃນແປດເຈົ້າ. ຈັດລຳດັບນະ ເປັນເກມຈັດລຳດັບ. ຕອນນີ້ທາງກັບຕັນທີມເຮົາ ທາງ WG ເຮົາຈະເລີ່ມຈາກຊ້າຍຫາຂວາ. ເຂົາບໍ່ໄດ້ແຂງປານໃດນະ ເຂົາແຄ່ວ່າບໍ່ໃຫ້ເຂົາຈັບ ບໍ່ແມ່ນ ບັດນີ້ເຈົ້າເສຍແລ້ວເຈົ້າກໍວົນ ເສຍກ່ອນ. ກຳມະການໃຫ້ລູກດີດ ທາງຄູ່ຕໍ່ສູ້ໄດ້ເປີດບານໄປ ໄດ້ເກັບມາວ່າຕອນນີ້ ອອກມາທີ່ເບື້ອງຂວາ ທີ່ຈະວັດວ່າຢູ່ທີ່ ເປັນບ້ານບົວຟ້າອີກເນາະ. ຄູ່ຕໍ່ສູ້ຈະເອົາໄດ້ບໍ່? ວັນນີ້ເປັບຊີ ຂໍໂທດເນາະ ຕອນນີ້ເກີດອາການຂັດຂ້ອງໜ້ອຍໜຶ່ງ ກ້ອງເຮົາຕົກຈາກທີ່ສູງເຈົ້າ. ກັບມາສູ່ອີກສະໜາມອີກຄັ້ງໜຶ່ງເຈົ້າ. ສູ້ ມາຈັບນີ້ ສູ້ ມາດຶງນີ້ຂຶ້ນໄດ້ນະ. ກັບມາເປັນປົກກະຕິອີກຄັ້ງໜຶ່ງເຈົ້າ. ຂໍໂທດຂໍອະໄພເນາະເຈົ້າ ເກີດການຂັດຂ້ອງ. ຕອນນີ້ WIG ເຮົາຖືກຂຶ້ນນຳໄປອີກແລ້ວ 1 ປະຕູຕໍ່ 0 ເຈົ້າ. ຂໍໂທດຂໍອະໄພອີກຄັ້ງໜຶ່ງໃນການເກີດອຸບັດຕິເຫດກີ້ນີ້ເຈົ້າ. ຢູ່ທີ່ພິກ ພິກໃຫ້ມາທີ່ນາຍ. ໂຍນມາທີ່ຟີ ເປັນບານສະກັດອອກ ເປັນບານໂຍນຂອງ WIG ນາຄາຂອງເຮົາ. ນາຍເປັນຄົນໂຍນ ໂຍນມາທີ່ຟີ ຟີໃຫ້ໄປທີ່ພິກ ພິກໃຫ້ທີ່ທັນວາ ແຕ່ຢູ່ທາງທີ່ຄູ່ຕໍ່ສູ້. ກ້ວຍສະກັດໄວ້ຂຶ້ນມາ ແຕ່ຍັງບໍ່ຜ່ານ ແຕ່ຢູ່ທີ່ນາຍ ນາຍກະຊາກຂຶ້ນມາ ນາຍແທງໃຫ້ທີ່ພິກ ພິກຈະໄປໄດ້ຫຼືບໍ່? ຢູ່ທີ່ ທັນວາ ເປັນບານນັກເຕະ ສາຍປານ. ເປີດຍາວຂຶ້ນມາ ກັບມາທີ່ນາຍ ດຶງບານຍາວຂຶ້ນໄປ ທີ່ກ້ວຍ ສະກັດບານໄດ້ ບານອອກຂອງເຮົາ. ທີ່ນາຍ ນາຍໃຫ້ໄປທີ່ທັນວາ ໃຫ້ທີ່ພິກ ພິກໃຫ້ໄປທີ່ອາຊີ ອາຊີໃຫ້ມາທີ່ທັນວາ ທັນວາຂ້າມຟາກມາໃຫ້ທີ່ນາຍ ນາຍໃຫ້ທີ່ຟີ ຟີຈະໄປໄດ້ບໍ່? ຟີຈະໄປໄດ້ຫຼືບໍ່? ຟີເຂົ້າບານ ຟີຫຼິ້ນໄດ້ຢູ່ ທີ່ນາຍ ນາຍໃຫ້ໄປທີ່ພິກ ພິກຈະໄດ້ຫຼືບໍ່? ພິກ ພິກຈ່າຍໄປທີ່ທັນວາ ທັນວາຈະເຖິງບານຫຼືບໍ່? ເປັນບານໂຍນຂອງເຮົາ. ເປັນອະໄລກ່ອນນະຄັບ? ແຮ່ງຕັດເບິ່ງບານເວທີ ອັນນັ້ນບໍ່ໄດ້ ເບິ່ງບານ ຢູ່ທັນວາ ຢູ່ທີ່ພິກ ໃຫ້ທີ່ລັກກີ້ ລັກກີ້ປ່ອຍບານໃຫ້ກັບພິກ ໃຫ້ທີ່ນາຍ ນາຍນີ້ບານຍາກ ຢູ່ທີ່ກ້ວຍ ກ້ວຍຈີ່ເຂົ້າມາ ກ້ວຍໃຫ້ທີ່ນາຍ ຂຶ້ນເຂົ້າສອງ ນາຍສົ່ງໃຫ້ນາຍ ນາຍລ້ຽງບານມາ ຢູ່ທີ່ພີ ໄປທີ່ກ້ວຍ ຕິດບລັອກຢູ່ທີ່ອາຊີ ທັນວາ ທັນວາໃຫ້ມາທີ່ພິກ ພິກໃຫ້ມາທີ່ນາຍ ນາຍລ້ຽງຂຶ້ນມາ ເປັນກະລີບອນລ້ຽງຂຶ້ນມາ ຍິງລູກນີ້ ໂອ້ຍ ບານອອກຂ້າງໄປ ເປັນລົ້ມລົງທີ່ນີ້ ເກີດອາການບາດເຈັບ. ຍັງຂຶ້ນມາໄດ້ປົກກະຕິ ບານຕັ້ງເຕະຈາກຜູ້ຮັກສາປະຕູ ເຕະຍາວຂຶ້ນມາ ແຕ່ຟຣີຍັງຈັບໄດ້ຢູ່ ຟຣີໄປເອງ ລັກກີ້ຖືກຕ້ອງນີ້ ພິກ ພິກຈະໃຫ້ທີ່ອາຊີ ເອົາບານຍາວກັນໄປ ຢູ່ທີ່ພິກ ທີ່ລັກກີ້ ຢູ່ທີ່ນາຍ ນາຍຫຼອກບານໄດ້ຫຼືບໍ່? ນາຍຈະຫຼອກບານໄດ້ຫຼືບໍ່? ນາຍໃຫ້ບານຍາວຂຶ້ນໄປ ໃຫ້ໄປໄດ້ຫຼືບໍ່? ໃຫ້ມາທີ່ຟຣີ ຟຣີເປີດຍາວຂຶ້ນມາ ອຸ້ຍ ບານຈະໄດ້ບໍ່? ອຸ້ຍ ບານຍັງຄວ້າໄດ້ຄືນຢູ່ ບານຢູ່ທີ່ມືປະຕູ ເຕະຍາວຂຶ້ນມາຂອງຜູ້ຮັກສາປະຕູ ເປັບຊີອອກມາບານ. ຕອນນີ້ WIG ນາຄາຂອງເຮົາຖືກຄູ່ຕໍ່ສູ້ຂຶ້ນນຳໄປ 1 ປະຕູຕໍ່ 0 ເຈົ້າ ຢູ່ທີ່ນາຍ ບານອອກຍາກອີກແລ້ວ ສະກັດອອກໄປ ເປັນບານໂຍນຂອງຄູ່ຕໍ່ສູ້. ຂອບໃຈ 500 ຄົນທີ່ເຂົ້າມາຕິດຕາມຊົມເຈົ້າ ຢ່າລືມກົດໄລກົດແຊເພື່ອເປັນກຳລັງໃຈໃຫ້ນ້ອງໆຂອງເຮົາ WIG ນາຄາຂອງເຮົາ. ຕອນນີ້ເປັນບານອອກຂ້າງ ເປັນບານໂຍນຂອງຄູ່ຕໍ່ສູ້. ເອົາແມ່ຟຣີແລ່ນ ແລ່ນ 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 ແລ່ນ. ບານໂຍນຂອງຄູ່ຕໍ່ສູ້ ເປັບຊີຈັບບານໄດ້ ເປັບຊີເຕະຍາວຂຶ້ນມາ ສະກັດໄດ້ຂອງຄູ່ຕໍ່ສູ້ ຍັງຢູ່ທີ່ພິກ ສົ່ງໄປທີ່ອາຊີ ຊີແນວແລ້ວ ອາຊີໂຍນໃຫ້ຟຣີ ຟຣີຈັບບານໄດ້ຢູ່ ຟຣີຈະໄດ້ບໍ່? ໄປຟຣີ ໄປ ຢູ່ທີ່ລັກກີ້ ບານຕັ້ງເຕະຖືກ ບານຕັ້ງເຕະອອກມາ ເປັນບານໂຍນຂອງ WIG ນາຄາຂອງເຮົາ ທາງນາຍຈະເປັນຜູ້ໂຍນບານ ນາຍໂຍນໃຫ້ທີ່ທັນວາ ທັນວາຈະໄປໄດ້ບໍ່? ທັນວາຈະໄດ້ຫຼືບໍ່? ເປັນບານຟາວຂອງທັນວາ. ບານຟາວ ບານໂຍນຂຶ້ນມາ ພິກຈັບໄດ້ຢູ່ທີ່ຄູ່ຕໍ່ສູ້ ເຄຍອອກບໍ່ໄດ້ ເປັນບານຟາວບໍ່? ເປັນບານຟາວ ຄວາຍໄດ້ບານຟາວ. ບອນ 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 ເຮີ້ຍ ນີ້ຟຣີ ບອນ ບອນ ເຮີ້ຍ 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 ບອນ ໂນ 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 ເຮີ້ຍ ບອນ ບອນອອກ ບອນອອກ. ເປັນບານລັກກີ້ເຈົ້າ ບານອອກຂອງ ເປັນບານຟາວ. ເປັບຊີ ບານຟາວ ເປັບຊີ ຂຶ້ນມາທາງໜ້າພີ້. ມີຄົນເກັບບານ ຫຍັບຂຶ້ນແມ່ ພິກ ເລ່ນພິກ ພິກ ກ້ວຍພິກນີ້ນາ ນາຍຫຍັບຂຶ້ນມາ ນາຍ ຊິຢູ່ຫຍັງ ພິກ ນາຍຫຍັບຂຶ້ນມາ. ພິກອອກບານຍາວເກີນໄປ ໂຍນເຂົ້າມາ ກ້ວຍບານຕົກ ຢູ່ທາງຫຼັງ ໄປ ນາຍ ນາຍໄດ້ບານ ໄປ ໃຫ້ໂລດ ໃຫ້ໂລດ ແຮງໂລດ ແຮງໂລດ. ນາຍໄປເອງ ບານໂຍນຂອງເຮົາ. ທີ່ທັນວາ ທັນວາໄດ້ບານຢູ່ ເປີດນີ້ ໂອ້ຍ ເຂົ້າມືຜູ້ຮັກສາປະຕູ. ດາໂຍນຍາວຂຶ້ນມາ ບານອອກຂ້າງໄປ ເປັນບານໂຍນຂອງເຮົາ. ອາຊີໂຍນໃຫ້ແກ່ ເພິ່ນວ່າປ່ຽນມາໃຫ້ທີ່ ນາຍລ້ຽງ ນາຍ ໃຫ້ກ່ອນບັກຟີນີ້ນະ ໜຶ່ງໜຶ່ງໃຫ້ໂລດ ຈະນຳມາຫຼິ້ນ ໃຫ້ທີ່ຟີ ຟີຈັບບານຍາວເກີນໄປ ຟີບີບເລີຍ ເປັນບານຂອງເຮົາ. ອ້າວ ແມ່ນຫຍັງ? ຕອນນີ້ບານບໍ່ເຂົ້າໃຈກຳມະການແລ້ວ ຢູ່ທີ່ອອກໄປ ທີ່ພິກ ຢູ່ທີ່ ຕອນນີ້ບານຢູ່ທີ່ກ້ວຍ ທີ່ອາຊີເຕະບານອັດ. ຕອນນີ້ບານບໍ່ເຂົ້າຂ້າງເຮົາເດ້ເນາະ ຕອນນີ້ທາງກຳມະການ ບານ ທັງໆທີ່ບານເປັນຂອງເຮົາ ແຕ່ກໍກັບໄປເປັນຂອງເຂົາເໝືອນ ຂອງເຂົາຄືເກົ່າເນາະ. ຢູ່ທີ່ອາຊີ ອາຊີໂຍນບານ ໂຍນມາໃຫ້ທີ່ ໂອ້ ບານຍາວເກີນໄປອີກແລ້ວ ຢູ່ທີ່ກ້ວຍ ກ້ວຍປ່ຽນມາໃຫ້ທີ່ນາຍ ນາຍລ້ຽງບານມາ ຢູ່ທີ່ຟີ ຟີຈະໄປຍັງໄດ້ຫຼືບໍ່? ເຕະຍາວຂຶ້ນມາ ເປັບຊີ ແລ່ນໃສ່ບານແມ່ເປັບຊີ ນີ້ ນີ້. ຢູ່ທີ່ນາຍ ຢູ່ທີ່ພິກ ພິກສົ່ງມາໃຫ້ທີ່ກ້ວຍ ກ້ວຍໄປໃຫ້ທີ່ອາຊີ. ໃຫ້ທີ່ທັນວາ ທັນວາມາທີ່ພິກ ພິກມາໃຫ້ທີ່ກ້ວຍ ກ້ວຍມາໃຫ້ທີ່ນາຍ ໄປເອງໄດ້ບໍ່? ທີ່ ເປັນບານອອກແລ້ວຊັ້ນເດ ບານອອກຫຼັງ ຕັ້ງເຕະກັນມາຈາກຫ່ວງຊາວປະຕູ. ພາກັນໄປນັ່ງພຸ້ນນາ ເຮີ້ຍ ສຳຮອງ ສຳຮອງ ພາກັນໄປນັ່ງພຸ້ນ. ມາຢູ່ທີ່ຟີ ໄປທີ່ພິກ ພິກເສຍບານ ຢູ່ທີ່ຄູ່ຕໍ່ສູ້ ເປັນບານຟາວ. ວ່າຊິວ່າ ອີ່ຫຍັງມີເລື່ອງອີກ ໄປເຂົ້າແລ້ວໄງເນາະ. ເຣັຟຣີ. ເປັນບານຟາວ. ແຂ່ງເຂົ້າຮອບເລືອກແລ້ວຄືວ່າເຮັດຈັ່ງຊີ້ຫວາ? ຕອນນີ້ບານຈັ່ງໃດກໍເປັນຂອງເຂົາເບິດເນາະ ຕອນນີ້. ເປັນບານເຕະຟາວ ໝາຍເລກ 16 ຈະເປັນຜູ້ເປີດບານເຂົ້າໄປໜ້າໂກນ. ກ້ວຍ ຖອຍລົງ ກ້ວຍ. ເປີດຍາວຂຶ້ນມາ ເອົາບານຫຼິ້ນ ກ້າຫຼິ້ນ ກ້ວຍ ໂອ້ ໂມງອອກມາ ນາຍລຽບເລີຍ ນາຍ ຢູ່ທີ່ນາຍ ນາຍໄດ້ບານ ນາຍຕົບແລ່ນໄດ້ບໍ່? ໄປໄກ ນາຍ ນາຍໄປເອງ ນາຍໄປໄດ້ຫຼືບໍ່? ໄປຖືກສະກັດອອກໄປ ໄດ້ບານ. ເປັນບານອອກຂ້າງ ເປັນບານໂຍນຂອງ WG ນະເຮົາ. ບານນາຍຈະໂຍນ ຈະໂຍນບານໄກ ອັນນີ້ ເຕະຍາວຂຶ້ນມາ ອາຊີບານລົງ ຢູ່ທີ່ຄູ່ຕໍ່ສູ້ ຢູ່ທີ່ລັກກີ້ ລັກກີ້ສົ່ງໃຫ້ທັນວາ ຢູ່ທີ່ອາຊີ ອາຊີມາທີ່ພີ ເປັນບານຈັບບານຍາວຂຶ້ນໄປອີກ ແຕ່ວ່າເອົາບານຄືນມາໄດ້ຟີ ໃຫ້ໄປທີ່ລັກກີ້ ລັກກີ້ຍ້ອນຄືນຫຼັງມາ. ຫຍັບຂຶ້ນແມ່ນາຍ ພີກ ຟີ ຫຍັບຂຶ້ນ ຟີ. ຢູ່ທີ່ຟີ ເປີດບານລົງ ເຕະບານຍາວຂຶ້ນມາ ຖືກກັບຢູ່ທີ່ຄູ່ຕໍ່ສູ້ ແຕ່ບານອອກມາທີ່ດ້ານຂ້າງ ແຕ່ສະກັດຂຶ້ນມາໄດ້ຈາກນາຍ ການຍິງໄກຄັ້ງນີ້ຂອງ ແຕ່ເຂົ້າມືຂອງເປັບຊີ ບານອອກມາທີ່ນາຍ. ບອກວ່າແລ່ນຟີ ເຕະບານນະ. ນາຍລຽນຂຶ້ນມາ ໃຫ້ແມ່ ໄປໄດ້ບໍ່? ການກໍບໍ່ໃຫ້ນາຍ ມີແຕ່ຫຼອກ. ນາຍເຮັດບານເສຍອີກແລ້ວ ແຕ່ບໍ່ຜ່ານກ້ວຍ ຢູ່ທີ່ພີກ ພີກໃຫ້ໄປທີ່ທັນວາ ທັນວາຈີ້ຂຶ້ນມາ ແຕ່ບໍ່ຜ່ານອີກ ຍັງຢູ່ທີ່ຄູ່ຕໍ່ສູ້ ເປັນບານ ບານບໍ່ຟາວເນາະ ເປັນບານຫຼິ້ນຕໍ່ ຍາວຂຶ້ນມາ ຢູ່ທີ່ກ້ວຍ. ຟີຂຶ້ນ ຂຶ້ນແມ່ຟີ ຫຍັບຂຶ້ນແມ່ຟີ ລາຍສຸດທ້າຍ. ຟີ ຂຶ້ນມາພີ້ນາ ຊິລົງໄປເຮັດຫຍັງ ຂຶ້ນມາເທິງພີ້ນາ. ຟີເຂົ້າໄປໜ້າອີກ. ຢູ່ທີ່ກ້ວຍ. ທັນວາ ຫຍັບຂຶ້ນເມຍ. ກ້ວຍໃຫ້ມາທີ່ນາຍ ນາຍໂຍນຍາວໄປໃຫ້ທີ່ອາຊີ ອາຊີເຖິງບານຢູ່ບໍ່? ຕອນນີ້ອອກມາບໍ່ຖືກບານ ແຕ່ເປັນບານຕັ້ງຕິດໃຈຂອງເຮົາ. ຕອນນີ້ສະກໍເຮົາຍັງຖືກຂຶ້ນນຳຢູ່ 1 ປະຕູຕໍ່ 0 ຄູ່ຕໍ່ສູ້ນຳເຮົາຢູ່ເຈົ້າເດີ ເຮົາເສຍ 1 ປະຕູຕໍ່ 0 ຢູ່ເຈົ້າ. ຕອນນີ້ລັກກີ້ຈະເປັນຜູ້ຕັ້ງເຕະແຈກເຂົ້າມາ ວ່າເຮົາຈະຕີໄຂ່ແຕກໄດ້ຫຼືບໍ່. ລັກກີ້ເປີດຍາວເຂົ້າມາ ບານເຄຍອອກມາຂອງຄູ່ຕໍ່ສູ້ ເປັນບານໂຍນເຂົ້າອີກຄັ້ງໜຶ່ງ. ແມ່ນແລ້ວເຈົ້າ ທີມນັກຂ່າວຂອງເຮົາແມ່ນຊຸດສີສົ້ມເດີ. ຕອນນີ້ທັນວາເປັນຄົນໂຍນມາໃຫ້ທີ່ຟີ ຟີເຂົ້າບານ ເປັນຂອງຟີຢູ່ ສົ່ງໃຫ້ທີ່ກ້ວຍ ໄປໃຫ້ທີ່ອາຊີ ທີ່ນາຍ ນາຍ ນາຍໃຫ້ທີ່ຟີ ໄປນາຍໄປເອງ ນາຍທີ່ໄດ້ປອດເຂົ້າມາ ແຕ່ຖືກຕິດບລັອກ ແຕ່ວ່າອາຊີຝັງບານບໍ່ຢູ່ ຢູ່ທີ່ພີກ ທີ່ລັກກີ້ ລັກກີ້ບໍ່ໄດ້ ແຕ່ຢູ່ທີ່ອາຊີ ອາຊີເຄຍບານໄປ. ແມ່ນບໍ່ ບໍ່ສືບເອົາເນາະ. ອາຊີຫຼິ້ນແມ່ ອາຊີ ທັນວາຫຼິ້ນແມ່ ໃຫ້ເລີຍ. ອາຊີ ອາຊີ ພີກເອົາ ພີກ ພີກໄດ້ບານຢູ່ບໍ່? ທັນວາເຂົ້າບານ ໄປບານສົ່ງອອກເອງ ເຮົາໄດ້ຢູ່ທີ່ ສົ່ງມາໃຫ້ທີ່ຟີ. ຍັງບໍ່ຜ່ານກ້ວຍ ຢູ່ທີ່ນາຍ ບານອອກ ໂຍນໄປໃຫ້ແຕ່ພີກ ບານຂອງ ຢູ່ທີ່ຟີ ຟີຈະໄປໄດ້ບໍ່? ຢູ່ທີ່ຄູ່ຕໍ່ສູ້ ຍັງຢູ່ທີ່ບ້ານເຮົາ ຍັງຢູ່ທີ່ກ້ວຍ ນາຍ ສົ່ງໃຫ້ໄປທີ່ທັນວາ ທັນວາສົ່ງໃຫ້ທີ່ກ້ວຍຄືນ ກ້ວຍເອົາໃຫ້ມາທີ່ນາຍ ທີ່ທັນວາ ທັນວາໄປເອງ ສົ່ງໃຫ້ທີ່ ໂອ້ ສົ່ງຜິດພາດເອງ. ໄວ້ນະ ຕອນເລີຍ ນາຍ ເອົາແມ່ນາຍ. ບານອອກຂ້າງໄປ ເປັນບານໂຍນຂອງ WG ນາຄາຂອງເຮົາ. ນີ້ມາທີ່ນາຍ ນາຍເປີດມາ ເລ່ນ ເລ່ນ ນາຍ ນາຍສົ່ງໃຫ້ທີ່ ພິກ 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 ອາຊີ ອາຊີໃຫ້ທີ່ທັນວາ ອາຊີ ອາຊີຄືນ ປ່ຽນໄວໆ ກ້ວຍເກັ່ງໆ ທີ່ກ້ວຍ ກ້ວຍສົ່ງໃຫ້ທີ່ອາຊີ ເອົາທີ່ນາຍ ແທງເລີຍ ແທງເລີຍນີ້ນາຍ ນາຍຈີ້ຂຶ້ນມາ ນາຍແທງບານຍາວເກີນໄປອີກແລ້ວ ບໍ່ຟາວ ໄປບານ ໃຫ້ແມ່ ໃຫ້ ນາຍໄປເອງ ຖືກສຽບນີ້ ເປັນບານອອກໄປ. ເປັນບານໂຍນຂອງເຮົາອີກຄັ້ງໜຶ່ງ. ທາງກຸງຕາສູງມີການປ່ຽນໂຕເຂົ້າໄປແລ້ວ ເບີ 9 ເອົາ ຈະທຸ່ມບານຍາວ ທຸ່ມບານມາໃຫ້ທີ່ທັນວາ ບານຍາວເຂົ້າມາ ເປັນບານນຳໜ້າເຈົ້າ. ເປັນບານນຳໜ້າຂອງ WG ນາຄາ ອາດຈະເຕະຍາວຂຶ້ນມາຫຼືບໍ່ ເຕະຍາວຂຶ້ນມາ ຢູ່ທີ່ນາຍ ຢູ່ທີ່ເຮົາ ນາຄາໄດ້ບານ ອີກເດ້ ອີກເດ້ ຄືນໃຫ້ທັນວາ ທັນວາສົ່ງຄືນໃຫ້ ປ່ຽນໄປ ປ່ຽນໄປ ພິກ ພິກ ປ່ຽນໄປທີ່ທັນຊີ ຊີ ພິກໄປຫຼືບໍ່ ຈັບບານຍາວເກີນໄປ. ຕອນນີ້ທີມ WG ນາຄາເຮົາຖືກຂຶ້ນນຳໄປທີ່ 1 ປະຕູຕໍ່ 0 ເຈົ້າ. ຢູ່ທີ່ອາຊີ ມາໃຫ້ທີ່ກ້ວຍ ກ້ວຍແດນແລ້ວ ໃຫ້ທີ່ອາຊີຄືເກົ່າ ອາຊີລອງມາໃຫ້ມາທີ່ກ້ວຍ ກ້ວຍໃຫ້ມາທີ່ນາຍ ໃຫ້ທີ່ທັນວາ ທັນວາໄປເອງ ໄປໄດ້ຫຼືບໍ່ ແຕ່ບານ ປ່ອຍບານຍາວຫຼາຍໂພດ ອອກຫຼັງໄປ. ເອີຍ ໝູ່ຢາກກິນນ້ຳ ຢືນເສີຍເຈົ້າ. ໄຂໄວ້ ໄຂໄວ້ແລ້ວກໍຕັ້ງໄວ້ນີ້ນະ ໄຂປະໄວ້ເອົາ ຈັກມັນຢ້ານອີ່ຫຍັງເນາະ ໄຂແລ້ວກໍປະໄວ້ຢູ່ຕົວະ ບໍ່ຕ້ອງເອົາເຂົ້າໃນຫັ້ນ. ໄຂນີ້ຕົວະ ເຕະຍາວຂຶ້ນມາ ເຄຍຍາວຂຶ້ນມາ ແຕ່ຢູ່ທີ່ນາຍ ດຶງບານບໍ່ໄດ້ ຢູ່ທີ່ກຸດຕະສຸ ຢູ່ທີ່ຟີ ຟີຈະໄປບານໄດ້ບໍ່ ຢູ່ທີ່ອາຊີ ອາຊີແນມເຫັນທັນວາບໍ່ ຫຼືແນມຫາພິກ ໂຍນມາໃຫ້ທີ່ພິກ ແຕ່ບໍ່ວິດ ກຸດຕະສຸ. ເອົາຕຸ້ມໄມ້ເລີຍ ແລ້ວອອກເດີນ. ຕອນນີ້ WIG ນາຄາຂອງເຮົາຍັງຖືກຂຶ້ນນຳໄປຢູ່ເປັນປະຕູຕໍ່ 0 1 ປະຕູຕໍ່ 0 ເຈົ້າ. ຄູ່ຕໍ່ສູ້ 1 ປະຕູ WIG ນາຄາຂອງເຮົາຍັງ 0 ປະຕູຢູ່ເຈົ້າ. ຫວັງວ່າເຮົາຈະມາຕີໄຂ່ແຕກໄດ້ຫຼືບໍ່ເຈົ້າ. ຕອນນີ້ WIG ນາຄາຂອງເຮົາຖືກຂຶ້ນນຳໄປ 1 ປະຕູຕໍ່ 0 ເຈົ້າ. ກຳມະການໃຫ້ຫຼິ້ນແລ້ວ ຢູ່ທີ່ກ້ວຍ ສະຫວັນໃຫ້ທີ່ນາຍ ນາຍປ່ຽນໄປທີ່ອາຊີ ອາຊີໂຍນເຂົ້າມາ ທັນວາໄດ້ໄປໄດ້ບໍ່ນະຄັບ ອອກມາຕັດໄດ້. ຕະຍາວຂຶ້ນມາ ແຕ່ບໍ່ວິດ ກ້ວຍ ພິກເຕະບານພິກ ພິກໄປ ພິກ ພິກໄປໄດ້ບໍ່ ພິກໄປໄດ້ບໍ່ ຟີຍິງນີ້ ເປັນບານ ອຸ້ຍ ເກືອບເຂົ້າ ແຕ່ຍິງງາມເນາະ ອອກເສົາໄປໜ້ອຍໜຶ່ງ. ບໍ່ ຊິວົນອີ່ຫຍັງເຕະບານນີ້ ເປັນບານຕັ້ງເຕະ ຈາກປະຕູຂອງຄູ່ຕໍ່ສູ້ຂຶ້ນມາ. ເຕະຂຶ້ນມາຂອງຟີ ຟີຈັບໄດ້ ແຕ່ວ່າໄດ້ຢູ່ ຟີໄດ້ຢູ່ ຟີລັກມາ ຟີແທງໃຫ້ທັນວາ ທັນວາ ອູ້ ຈະຈັບບານ ເປັນບານລ້ຳໜ້າ. ເຕະຍາວຂຶ້ນມາ ເປັນບານ ເບິດເວລາແລ້ວ ເຄິ່ງເວລາຕັ້ງແລກ ເຄິ່ງເວລາຕັ້ງແລກເນາະ. 26 ນາທີ. No, 26. ເບິດເວລາຕັ້ງແລກ WLG ນາຄຳເຄົ້າຖືກຂຶ້ນນຳຂຶ້ນ 1 ປະຕູຕໍ່ 0 ເຈົ້າ. ເຄິ່ງເວລາທີສອງ ໂຄດຕົ້ນຈະກິດ ຫຼື ໂຄດເສືອຈະສາມາດແກ້ເກມໄດ້ຫຼືບໍ່ ຈະສາມາດຕີໄຂ່ແຕກໄດ້ຫຼືບໍ່ເຈົ້າ. 我有扶他林，扶他林更好用。 999号也在。 容易抽一点。那不行啊，太贵了呀。我自己的。 说裁判受伤需要一个。 现在模板比较好用。 刚才那个进球那个什么什么，手上的这个，两个球应该是三个进球的。 往后，往后，往后。 来，他们的球拿不到球，我就觉得侪是红颜色的，红颜色我一个红颜色的，我已经拿不到球，我本来就开始，伊失去球权了。 喂，您鬼城的还请得动我？然后我可能的话太肉就被打进了。大概15分钟起效。 说你自己怎么啊？说你自己怎么？ ຮະ ແທ້ໆ ທີມໂຕ 我投降，我投降，我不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 投降。 ກັບເຂົ້າມາສູ່ເຄິ່ງເວລາທີສອງເຈົ້າ. ຕອນນີ້ໂຄ້ດໄດ້ແກ້ເກມ ໄດ້ສະຫຼັບຜູ້ຫຼິ້ນກັນເນາະ ສະຫຼັບຕຳແໜ່ງກັນ. ບານກີ້ນີ້ແມ່ນບານເຮົາເສຍງ່າຍເກີນໄປເນາະ ເຮົາປະໝາດເກີນໄປ. U12 ເຮົາແມ່ນເດີເຈົ້າ ໄດ້ຕົກຮອບໄປແລ້ວ ແມ່ນມີແຕ່ໄປເຕະຈັດລະດັບແທນເດີເຈົ້າເດີ. ເປັນບານທີ່ເຮົາເສຍງ່າຍເກີນໄປເນາະ ການເຄຍຂອງ WG ນາຄາຂອງເຮົາ ຈະເປັນຝ່າຍເຄຍບານ. ຍິງເລີຍກໍໄດ້ນະ ນາຍບໍ່ໄດ້ໄລ່ຕົວະ ຕ້ອງໄດ້ໄລ່ຫວາ. ແປັບຊີ ເຄິ່ງເວລາສອງຢູ່ທີ່ອາຊີ ໂຍນຍາວຂຶ້ນມາ ທີ່ຟີ ເປັນບານຕົກຄົມ ແຕ່ວ່າທັນວ່າເຮົາຈະໄດ້ບານນີ້ບໍ່? ເປັນບານປ່ອຍອອກຂ້າງໄປ ເປັນບານໂຍນຂອງຄູ່ຕໍ່ສູ້. ນີ້ເຄິ່ງເວລາທີສອງ ຕອນນີ້ WIG ນະຄັບ ຂອງເຮົາຖືກຂຶ້ນນຳໄປແລ້ວ 1 ປະຕູຕໍ່ 0 ເຈົ້າ. ເອົາປາກມາແຕກ ເດ້ ມັນຄືຫຍັງ? ເປັນບານໂຍນຂອງຄູ່ຕໍ່ສູ້. ສູ້ທຸ່ມໄກມາ ແຕ່ບໍ່ວິດ ພິກ ແຕ່ເຄຍຍາວຂຶ້ນມາ ທັນວ່າຈັບບານລົງໄດ້ ຍາວຂຶ້ນມາ ແຕ່ເຕະບໍ່ດີປານໃດ ຢູ່ທີ່ລັກກີ້ ລັກກີ້ສົ່ງໃຫ້ຕີ ຍິງຍາວ ບານປັດບໍ່ອອກ ເປັນບານເສຍປະຕູຂອງ WIG ນາຄາຂອງເຮົາ ເສຍໄປແລ້ວ 2 ປະຕູຕໍ່ 0 ຄືຂຶ້ນນຳຂຶ້ນໄປແລ້ວ. ຂຶ້ນນຳຂຶ້ນໄປແລ້ວ. ໃສ່ແມ່ ຫຍັບໃສ່ແມ່ ນາຍ ເປັນຫຍັງບໍ່ບີບເອີຍ? ບານມາທີ່ພວກເຈົ້າຕູ້ຄູ່ຕໍ່ສູ້ ເຕະຍາວຂຶ້ນມາ ໂອ້ຍ ໃສ່ກັນແມ່ກອງຫຼັງນະ ໄປ ໄປ ນາຍ ເຮີ້ຍ ແລ່ນໃຫ້ດູຟີ ຢູ່ທີ່ນາຍ ນາຍສົ່ງໃຫ້ທີ່ຟີ ໄປຟີ ຟີຈະໄປໄດ້ຫຼືບໍ່? ເປັນບານຟາວຂອງເຮົາ ບານເຮົາໄດ້ຟາວເນາະ. ຕອນນີ້ WIG ນາຄາຂອງເຮົາຖືກຂຶ້ນນຳໄປແລ້ວ 2 ປະຕູຕໍ່ 0 ເຈົ້າ. ເປັນບານເສຍທີ່ບໍ່ເຂົ້າໃຈກັນ ແຕ່ຕອນນີ້ເຮົາຈະສາມາດ ພິກ ພິກ ຕຽມໃຫ້ ຕີສະເໝີໄດ້ຫຼືບໍ່? ຂໍໂທດ ຕີໄຂ່ແຕກໄດ້ຫຼືບໍ່ເຈົ້າ? ຕອນນີ້ນາຍຈະເປັນຜູ້ຮັບໜ້າທີ່ ນາຍເຫັນບໍ່? ການຟຣີຄິກ ນາຍ ເສົາສອງນະ ນາຍ ເສົາແລກນັ້ນນະ. ຍິງນີ້ເຂົ້າຫຼືບໍ່? ຍິງຕຳຄານ ອຸ້ຍ ບານຍັງຢູ່ທີ່ຄູ່ຕໍ່ສູ້ ຄູ່ຕໍ່ສູ້ບັງບານເອົາ ເປັນບານໂຍນຂອງຄູ່ຕໍ່ສູ້. ບານໂຍນທີ່ຄູ່ຕໍ່ສູ້ ໃຫ້ບານຖືກແຂນ ບອມ ບອມ. ມາຕອນຫຍັງນີ້? ນາຍ ນາຍ ໃກ້ລະນາຍ ຢູ່ທີ່ຄູ່ຕໍ່ສູ້ ທີ່ສອງວັນບໍ່ຊື່ປານໃດ ເປັນບານອອກຂອງຄູ່ຕໍ່ສູ້ ໄດ້ບານອອກເປັນບານທຸ້ມ. ສະກໍຕອນນີ້ແມ່ນ WIG ນາຄາຂອງເຮົາຖືກຂຶ້ນນຳໄປ 2 ປະຕູຕໍ່ 0 ນະເຈົ້າ. ຫຍັບອອກມາອີກແລ້ວນະ ເປັບຊີ. ຍັງຢູ່ທີ່ອາຊີ ເຄຍຍາວຂຶ້ນມາ ແລ້ວກໍທາງຄູ່ຕໍ່ສູ້ເຄຍອອກໄປດ້ານຂ້າງ ເປັນບານໂຍນຂອງເຮົາ. ທັນວາໂຍນໃຫ້ກັບພິກ ຢູ່ທີ່ທັນວາ ວ່າເປີດຍາວຂຶ້ນມາຢູ່ທີ່ນາຍ ນາຍ ໂອ້ຍ ລ້ຽງໄປເລີຍ. ຢູ່ທີ່ນະຄັບ ເຕະຍາວຂຶ້ນມາ ການຂ້າມຫົວ ເຕະນາຍ ໄປ ເຕະຂຶ້ນ ອີກຈັງຫວະນີ້ບໍ່ ເຕະທີມຂອງພວງຊາວປະຕູ ເຕັມບານແມ່ ທັນວາ ຫຼິ້ນແມ່ ໄປແມ່ ລັກກີ້. ຢູ່ທີ່ກ້ວຍ ກ້ວຍ ກ້ວຍ ລູກໄວໆ ກ້ວຍ ໄປບານໂຍນ ທີ່ພິກ ເປັນບານບໍ່ເຂົ້າໃຈກັນເນາະ ເປັນບານອອກຂ້າງ ທາງຄູ່ຕໍ່ສູ້ໄດ້ບານໂຍນ. ນາຍ ຂ້ອຍຕ້ອງການລ້ຽງບານຂຶ້ນໄປນະນາຍ. ວ່າສາດຍາວຂຶ້ນມາ ຢ່າໄປຢ້ານບານນະ ແລ່ນໃສ່ບານໂລດນະ. ເປັນບານຟາວ ເປັນບານແມ່ກ້ວຍ ກ້ວຍ ນາຍ ຕຽມໄປແມ່ນາຍ. ບານໃຫ້ທີ່ນາຍ ເປີດຍາວມາທີ່ນາຍ. ຢ່າໄປຖ້າບານນະ ແລ່ນໃສ່ໂລດນະ. ນາຍ ບອກວ່າແລ່ນໃສ່ບານ. ການເຕະຍາວຂຶ້ນມາຂອງພວງຊາວຕູ້ ແຕ່ອາຊີຍັງ ໄປ ຕົກໄປໄຫນ ໄດ້ ບໍ່ເອົາ. ໄປເລີຍຟີ ແທງເລີຍຟີ ໄປໄຫນ ທີ່ນາຍ ໃຫ້ທະວັນບໍ່ ໄປນາຍ ເລ່ນແມ່ນາຍ. ໂຍນມານີ້ ໂອ້ ບານໂຍນແຮງເກີນໄປ ບານຈອກໄດ້ບໍ່ ນາຍເຮັດຫຍັງນາຍແຮງໂພດ. ປັນບານໂຍນຂອງຄູ່ຕໍ່ສູ້ ຢູ່ທີ່ເບີ 99 ແຕ່ສະກັດໄດ້ຈາກທັນວາ ຍັງຢູ່ເບີ 99 ຢູ່ ຢູ່ທີ່ເບີ 8 ເບີ 8 ເປີດຍາວໃຫ້ທີ່ເບີ 99 ສອນໄດ້ບໍ່? ເປັນບານໂຍນຂອງເຮົາ ການປ່ຽນໂຕ ເບີ 7 ອອກ ເບີ 66 ເຂົ້າ. ທີ່ກ້ວຍ ທີ່ທັນວາ ໂຍນມາທີ່ຟີ ຈະອອກດູ ອອກໄປ ຟີແມ່ນຫຍັງ? ບໍ່ໄດ້ຫວາ? ໃຫ້ວົງເລໃສ່ບານ ຈັບບານແລ້ວກະແທງໃຫ້ນາຍແລ່ນຕົວທັນວາເດ້. ເຮືອນຍົນຂອງ WG ນະຄອນເຮົາ ໂຍນນາທີ ໄປບານເຮົານາຍ ຟີແລ່ນໄປຟີ. ທີລັກກີ້ ຢູ່ທີ່ກ້ວຍ ກ້ວຍເຄຍຍາວມາ ຢູ່ທີ່ທັນວາ ທັນວາຈະໄປເອງຫຼືບໍ່? ຖືກສຽບອອກຂ້າງ. ທີນີ້ທາງ WG ນະຄອນເຮົາຈະມີການປ່ຽນໂຕອອກ. ມາແມ່. ພີ ເອົາເມຍ ພີຍິງນີ້ ພິກ ພິກ ມີພື້ນທີ່ໃຫ້ບັກນາຍນະ ພິກ. ນີ້ເຮົາຈະມີການປ່ຽນໂຕ. ໂຕມັງກອນເຂົ້າ ເອົ້າ ເປັນບານອອກໄປແລ້ວ ມີການປ່ຽນໂຕ. ກີ້ມາ ລັກກີ້ມາ ລັກກີ້ແລ່ນ ລັກກີ້ ກີ້ແລ່ນມາ ລັກກີ້ໄວ. ການປ່ຽນໂຕ ປ່ຽນມັງກອນເຂົ້າ ລັກກີ້ອອກ ໄປ. ທີ່ອາຊີ ສີຍາວຂຶ້ນໄປໃຫ້ທີ່ ຖືກສະກັດຢູ່ທີ່ມັງກອນ ມັງກອນຈະໄດ້ບານຫຼືບໍ່? ແລ່ນ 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 ກໍຖືກສະກັດອອກ. ສະກໍຕອນນີ້ແມ່ນ WG ນາຄາຂອງເຮົາຖືກຂຶ້ນນຳໄປທີ່ 2 ປະຕູຕໍ່ 0 ນະເຈົ້າ ຢູ່ທີ່ພິກ ທີ່ກ້ວຍ ກ້ວຍເປີດຍາວຂຶ້ນມາ ລ້ຽງໃສ່ຟີ ຟີ ຕອນນີ້ທາງຄູ່ຕໍ່ສູ້ເກີດອາການບາດເຈັບເຈົ້າ. ນີ້ທາງຄູ່ຕໍ່ສູ້ເກີດອາການບໍ່ພໍໃຈ. ນາຍ ບອກມັນແລ່ນໃສ່ບາດລູກຟີນະ ມັນຢ້ານຫວາ ຟີ ຟີ ຢ້ານຫວາ ຄືບໍ່ແລ່ນໃສ່ບານ? ຕອນນີ້ຄູ່ຕໍ່ສູ້ເກີດອາການບາດເຈັບແລ້ວເຈົ້າ. ໄປນອນເຮືອນເລີຍຊະ. ຕອນນີ້ໃນການຄອມເມັນກໍພະຍາຍາມຄອມເມັນໃນການຢູ່ໃນຂອບເຂດເນາະເຈົ້າເນາະ. ຕອນນີ້ເຮົາເຂົ້າມາຮອບເດິກ ຕ່າງຄົນຕ່າງກົດດັນເນາະ ຕ່າງຄົນຕ່າງກໍຢາກເກັບຄະແນນ. ທີນີ້ເຂົ້າມາສູ່ເກມອີກຄັ້ງໜຶ່ງ. ການໂຍນຂອງພິກ ພິກຍັງມາທີ່ກ້ວຍ ກ້ວຍມາທີ່ພິກຄັ້ງໜຶ່ງ. ພິກເຈົ້າດີຢູ່ທີ່ພິກ ພິກໄດ້ບໍ່? ພິກວຽງບານ ຈະວຽງບິດຫຼືບໍ່? ບັກ ເປັນບານໂຍນຂອງກຳມະການ. ນາຍ ນາຍ ເຕະກອງໜ້າ ນາຍ ມັງກົນ ເຕະປີກຂວາ ມັງກົນ ເຕະປີກຂວາ. ຢູ່ທີ່ຄູ່ຕໍ່ສູ້ ຍັງຢູ່ທີ່ພິກ ພິກວາງຍັງໄວ້ ພິກຍົກໃຫ້ທີ່ນາຍ. ບັງເອົາ ເຕະຍາວຂຶ້ນມາ ໄກແລ້ວ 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 ອາຊີມ. ສີສະກັດບານອອກໄປ. ພີ່ ພໍແລ້ວ. ນາຍບໍ່ບິດປະນາຍ. ການໂຍນຂອງຄູ່ຕໍ່ສູ້ເຈົ້າ. ພໍແລ້ວນາຍ ບໍ່ລົງ. ເສັ້ນແດງນະ. ແບບນີ້ຍາວໄດ້ ແບບນີ້ ຍາວໄດ້ບໍ່? ຊິຍາວຂຶ້ນໃຫ້ທີ່ນາຍ. ໄປແລ້ວນາຍ. ການສະກັດມາຂອງຄູ່ຕໍ່ສູ້. ມັງກອນເຖິງບານບໍ່? ມັງກອນເຖິງບານຢູ່ບໍ່? ມັງກອນເຖິງບານ ມັງກອນເຖິງບານຢູ່. ມັງກອນແລ່ນໄປ ໃຫ້ລົດ ໃຫ້ໄປແລ້ວ. ເປົາ. ຢູ່ທີ່ຄູ່ຕໍ່ສູ້. ນາຍ ຕົບແລ້ວນາຍ. ທີ່ນາຍ. ມັງກອນຄູ່ຕື່ນ. ຄູ່ຕໍ່ສູ້ອອກໄປທີ່ປີກຊ້າຍ. ພິກ ພິກຍັງໄດ້ບານຢູ່. ສາດຍາວຂຶ້ນມາຢູ່ທີ່ນາຍ ແຕ່ເປັນບານລ້ຳໜ້າ ເປັນບານລ້ຳໜ້າ. ສ່ຳນັ້ນຍັງຍິງບໍ່ເຂົ້ານາຍ ຄັນບໍ່ຫຼຸດ. ເປັນບານລ້ຳໜ້າເຈົ້າ. ຕອນນີ້ສະກໍຍັງຢູ່ 0 ປະຕູຕໍ່ 2 ຂໍໂທດ ຍັງຢູ່ 2 ປະຕູຕໍ່ 0 ເຈົ້າ. ທີມນາຄາເຮົາຖືກຂຶ້ນນຳໄປເຈົ້າ. ບານຕັ້ງເຕະ ມາເປັນບານລ້ຳໜ້າ ຄູ່ຕໍ່ສູ້ເຕະຂຶ້ນມາ. ເສື້ອສົ້ມນີ້ຢູ່ທີ່ມັງກອນ ມັງກອນບານລ້ຽງບານດີ ແຕ່ນາຍສະກັດບານຜິດພາດອອກໄປໜຶ່ງ. ຢູ່ທີ່ຊີ ການສະກັດຂຶ້ນມາ ທີ່ຄູ່ຕໍ່ສູ້ ຢູ່ທີ່ພິກ ພິກຈະໄດ້ບານຫຼືບໍ່? ຖືກສະກັດມາອີກຄັ້ງໜຶ່ງ ການສະກັດມາເປັນບານຕັ້ງເຕະຈາກປະຕູເຈົ້າ. ຕອນນີ້ທີມ WIG ນາຄາເຮົາຖືກຂຶ້ນນຳຢູ່ 2 ປະຕູຕໍ່ 0 ນະເຈົ້າ. ອອກມາທີ່ອາຊີ ຊີຍາວຂຶ້ນໄປໃຫ້ກຳນາຍ ແຕ່ບໍ່ວິດຄູ່ຕໍ່ສູ້. ມັງກອນເຂົ້າບານແມ່ນບໍ່? ຊີບັງເອົາໄດ້ບໍ່? ບັງຊີບັງເອົາ ເປັນບານໂຍນຂອງເຮົາ ໂຍນໃຫ້ທີ່ມັງກອນ. ມັງກອນໄປໄດ້ຫຼືບໍ່? ມັງກອນແທງໃຫ້ ນາຍຕະວັນ ນາຍ ນາຍ ນາຍຈະໄດ້ບໍ່? ນາຍ ຈະຖືກບລັອກ ນາຍໄວໄໝນາຍ? ປົກກະຕິເຂົາຕ້ອງມີຄົນເກັບໃຫ້ ອັນນີ້ເຮົາຕ້ອງໄປເກັບເອງ ໃຫ້ມັນເສຍເວລາເດ້. ເຮັດ ຮັດທຸກວິທີນະ. ວັນເວລາໂຕໜ້ອຍດຽວ. ເປັນການໂຍນຂອງເຮົາເນາະ. ຄົນລະສີແລ້ວ ມັນວ່າໄງເນີ່ຍ ໃສ່ແມນຢູແລ້ວ. ໂຍນມາ ການສະກັດຂຶ້ນມາ ນີ້ນະ ອາຊີສະກັດໄປ ບາດນີ້ຢູ່ທີ່ອາຊີ ອາຊີຢູ່ທີ່ຟິກ ການສະກັດມາອອກທີ່ດ້ານຂ້າງ ເຕະບານອອກດ້ານຂ້າງ ເປັນບານໂຍນຂອງເຮົາ. ຕອນນີ້ສະກໍເຮົາຖືກຂຶ້ນນຳຢູ່ 2 ປະຕູຕໍ່ 0. ບານກີ້ນີ້ເຂົ້າທາງດ້ານຫຼັງ ມັງກອນກໍບໍ່ຟາວເນາະ ເຮົາກໍບໍ່ຮູ້ຄືກັນ ແຕ່ເມື່ອເຮົາຕຳເຂົາໜຶ່ງກໍຟາວແລ້ວ. ບາງທີ ເອົາມາທີ່ປີກຂວາ ການເຕະຍາວຂຶ້ນມາ ເຕະຍາວຂຶ້ນມາ ຢູ່ທີ່ ທີ່ໄປໄດ້ບໍ່? ມື້ນີ້ເຮົາບໍ່ຮູ້ວ່າທີມເຮົາເປັນແນວໃດ ຄືວ່າດິນບໍ່ອອກເນາະ. ເປັນບານຟາວຂອງ WG ນະຄອນ. ສະກໍເປັນຕອນນີ້ເຮົາຖືກຂຶ້ນນຳຢູ່ 2 ປະຕູຕໍ່ 0 ນະເຈົ້າ. ບານຢູ່ທີ່ພິກ ພິກເອົາບານລົງ ບໍ່ຜ່ານ. ບານຢູ່ທີ່ນາຍ ຈະໄດ້ໄປຄຸຍເວລາມັນໂກງນີ້ນະ. ຍອມ ຍອມ ມີບານຕອນນີ້ນະ. ພີ່ ໄປແມ່ ຂຶ້ນແມ່ ຂຶ້ນໄປອີກ. ໂຍນ ເຄຍອອກຂອງ ມັນບານຢຽບເສັ້ນເລີຍນະ. ເຮີ້ຍ ດູຊິ ເຮີ້ຍ ເຮີ້ຍ ດູຊິ ຢຽບເສັ້ນ ທຳໄມໄມ່ຖ່າຍ ພີ່ตู่ ຖ່າຍໜ່ອຍ ແຕ່ຕ້ອງຢຽບເສັ້ນ ຖ່າຍ ແລ້ວເອົາໄປຄຸຍກັບໃນນັ້ນ. ໄອ້ເລີຍມັງກອນ ໄປ ມັງກອນ ໄປ ໄປກ່ອນນາຍ ພີ່ໃຫ້ແມ່ນາຍຕອນເລີຍ ພີ່ໄປ ພີ່ຈະໄດ້ບໍ່ ຫຼັກຖານ. ຍິງບານອອກໄປເອງເນາະ ໂອ້ຍ ໜ້າເສຍດາຍ. ກຳມະການມັນບໍ່ເຫັນຫຍັງແລ້ວ ມັນໄປຢືນໃນເສັ້ນຟ້າພຸ້ນ. ເສັ້ນຫຼອດ. ຕອນນີ້ບໍ່ຮູ້ກັນເນາະ ຕອນນີ້ທາງເຂົາເຈົ້າໂຍນບານຢຽບເສັ້ນແມ່ນບໍ່ຟາວ ແຕ່ວ່າເມື່ອທີມເຮົາໂຍນບານຢຽບເສັ້ນແມ່ນຟາວເນາະ. ຫຼິ້ນໂລດ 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 ເຮີ້ຍ. ຕັ້ງເຕະຍາວຂຶ້ນມາ ພຸ້ນນະ ໂອ້ໂຫ ທັນໄໝ? ຊັດເຈນ ທັນໄໝ? ເກັບຫຼັກຖານໄວ້ ມັນຢຽບເສັ້ນຕະຫຼອດ. ໄປເລີຍ ນາຍ ໄປເລີຍ ໄປນາຍ ຕົບແລ່ນເລີຍ. ແນ່ ຈັ່ງຊີ້ລະໄດ້. ຖ່າຍໄໝ? ໂອ້ ຖ່າຍຕອນມັນລຸມເລີຍ ຕອນມັນລຸມ ກຳມະການມັນອອກນອກເສັ້ນ ຖ່າຍມັນໜ່ອຍ. ນາຍ ໂທດເຂົາ ນາຍ ໂທດເຂົາ ນາຍ ນາຍ ນາຍ. ໂທດ ໂທດ. ຖ້າມັນໂວຍວາຍ ມັນຈະໄດ້ແດງ ຖ່າຍຍາວເລີຍ. ໂທດ ຖ່າຍຢູ່ຊ່ອງພຸ້ນ. ເອົາແມ່ ເອົາແມ່ ບີບເລີຍ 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 ບີບເລີຍ. ກຳມະການຍັງບໍ່ທັນໃຫ້ລູກບີບເທື່ອ. ເຕະຍາວຂຶ້ນມາທີ່ມັງກອນ. ໄປ ໄປ. ຈະໝົດເວລາແລ້ວ. ນາຍ ເຈົ້າກໍກຽມພ້ອມຕົວ ເຕະບານນະ. ນາຍ ຕອນນີ້ຍິງໜ່ວຍໜຶ່ງໄດ້ບໍ່? ທີມ WSG ນະເຮົາຖືຂຶ້ນນຳໄປທີ່ 2 ປະຕູຕໍ່ 0 ນະເຈົ້າ. ຍິງໜ່ວຍໜຶ່ງໄດ້ບໍ່? ເວລາກະຫຍັບໃກ້ ລູກດຽວໜຶ່ງ ເຂົ້າມາແລ້ວ ລູກດຽວ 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 ໂຊ FC ແດ່. ຄວາມຕ້ອງການປະຕູຕີໄຂ່ແຕກເນາະເຈົ້າ ກະຈະເຮັດໄດ້ຫຼືບໍ່? ເອົາໜ້ອຍ ເກັບ ນາຍ ລຽກໃສ່ ນາຍ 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 ລຽກໃສ່ ໃຫ້ເປີດເຂົ້າມາ ເປີດຖືກສະກັດອອກ ຟຣີ ລຽນໄປຟຣີ. ສະກໍຕອນນີ້ແມ່ນເຮົາຖືຂຶ້ນນຳຢູ່ 2 ປະຕູຕໍ່ 0 ນະເຈົ້າ. ເຮີ້ຍແມ່ ເຮົາຍັງຖືຂຶ້ນນຳ ຕອນນີ້ເຮົາຖືຂຶ້ນນຳຢູ່ 2 ປະຕູຕໍ່ 0 ນະເຈົ້າ. ຢູ່ທີ່ກ້ວຍ ມາທີ່ນາຍ ບ້ານອອກຂ້າງ ເປັນດາວຍິງຂອງເຮົາອີກຄັ້ງໜຶ່ງ. ພິກ ຍິງເຂົ້າໄປ ພິກ ພິກ ພິກຍັງນີ້ ໂອ້ ຍິງຄ່ອຍກ່ອນ ແຕ່ວ່າ ໂອ້ ຢູ່ທີ່ມັງກອນ ເປີດເຂົ້າໄປ ມັງກອນ ເປີດເຂົ້າໃນ ມັງກອນເປີດຍາວເຂົ້າໄປ ໄດ້ຮັບ ເດ້ ຈັບໄດ້ ເດ້ ເດ້ ເອົາໃໝ່ເອີຍ. ກຳມະການບໍ່ນັບເສ. ເຕະຍາວຂຶ້ນມາ ແຕ່ບໍ່ວິດ ກ້ວຍ ຢູ່ທີ່ພິກ ທີ່ສົ່ງໃຫ້ມັງກອນ ຢູ່ທີ່ມັງກອນ ມັງກອນ ປ່ອຍແດ່ພິກ ປ່ອຍແດ່ມັງກອນ ທັນວາ ວັນດຽວ ໄປແມ່ ທັນວາແມ່ ໄປເລີຍ ຟຣີ ຊ້າຍນະ ຟຣີ. ຟຣີ ໃຫ້ບານ ຟຣີ ຟຣີ. ຟຣີ ໃຫ້ບານມັນໄດ້ປຽບບໍ່ຫັ້ນນະ ໃຫ້ໝູ່ຫັ້ນ ຟຣີ ແມ່ນຫຍັງ ນາຍ ນາຍ ລູກໜຶ່ງ ນາຍ. ນາຍ ດຽວຈະຖ່າຍໄຮໄລໄວ້ ຖ່າຍໄຮໄລເທ່ໆ. ຖ່າຍໄວ້ ຖ່າຍໄວ້. ໂຍນຍາວໄປທີ່ມັງກອນ ແຕ່ຖືກເຄຍມາໄດ້ ແຕ່ກ້ວຍຍັງຈັບບານໄດ້ຢູ່. ໄປເລີຍ ຟຣີ ຟຣີ ຈະເຖິງບານບໍ່? ທັນວາເຖິງບານ ຢູ່ທີ່ກ້ວຍ ກ້ວຍເຕະຍາວຂຶ້ນມາ ຟຣີ ຈະຍາວເອົາໄດ້ບໍ່? ຢູ່ທີ່ຟຣີ ຟຣີຈະໄດ້ບານໄດ້ບໍ່? ຟຣີ ເອົາບານ ຟຣີ ບານ ມັງກອນ ເຕະແຈວເຮົາ ໄປເປີດ ເຮົາຈະສາມາດຕີໄຂ່ແຕກໄດ້ຫຼືບໍ່? ມັງກອນສູ້ໆ. ມັງກອນເປັນຄົນຮັບໜ້າທີ່ເປີດບານ. ມັງກອນໃຫ້ສັນຍານໝູ່ແລ້ວ ເປີດບານຍາວເຂົ້າມາ ຖືກສະກັດອອກໄປໄດ້. ມັງກອນ ຄົນທີ່ຊິປ່ອຍອອກ ເປັນບານອອກ. ກ້ວຍ ບານເຂົາ ກ້ວຍ. ການໂຍນເຂົ້າມາ ສີເຄຍໄດ້ບໍ່? ເຄຍຜິດພາດ ທີ່ໝາຍເລກ 66. ຕອນນີ້ສະກໍເຮົາຖືກຂຶ້ນນຳເຂົ້າໄປອີກແລ້ວ ເປັນ 3 ປະຕູຕໍ່ 0. ນາຍ ສອງຈັງຫວະ. ທີ່ມັງກອນ ກອນໃຫ້ທີ່ພິກ ສີຍາວຂຶ້ນໄປ ນາຍ ທີ່ມັງກອນ ພີ່ຫັນມາບໍ່ດີ ຫຍັບອອກໄດ້ໄໝ ມັນບັງເຂົາເບິດນີ້ນະ ຂໍຖ່າຍບໍ່ໄດ້ນະ. ຢູ່ທີ່ພິກ ພິກໃຫ້ມາທີ່ນາຍ ໃຫ້ໄປທີ່ທັນວາ ເປັນບານຟາວ. ເອົາບານໄປຕັ້ງໄວ້ນະ ເອີຍ How many time? ກໍຖາມວ່າຈັກນາທີ. ດູນາລິກາ. ເອີຍ 7 8 no. 4 ນາທີ. ຟີໄປແມ່ຟີ ນາຍ ນາຍ ໃຈເຢັນນາຍ. ຢ່າງນີ້ ຍິງບານ. ເວລາ 3 ນາທີ. ແຕ່ວ່າບານອອກກາຍ 3 ນາທີແລ້ວເນາະ ບານນີ້ ບານອອກຂ້າງກາຍ 3 ນາທີແລ້ວ. ນາຍ ເອົາບານນາຍເລ່ນ. ຂໍໂທດຂໍອະໄພເນາະ ກີ້ນີ້ຖືກຕົກຈາກທີ່ສູງອີກແລ້ວເນາະ. ອາຊີຈັບອັນ ຢູ່ທີ່ກ້ວຍ ກ້ວຍເຄຍຍາວຂຶ້ນໄປ. ນາຍ ປິ່ນໄປທັນວາພຸ້ນ. ອາຍໄດ້ບໍ່? ອາຍເຕະຍາວຂຶ້ນໄປ ເຕະເຄຍຍາວຂຶ້ນມາຂອງຄູ່ຕໍ່ສູ້. ວາໄປແມ່ ຟີແລ່ນ ຟີ ຟີໃຫ້ນາຍ ຟີ ໄປນາຍ ໂນອອຟໄຊ. ໂອ້ ນາຍ ຍິງບານນະນາຍ. ໂຕນີ້ບານຕັ້ງເຕະຂອງຄູ່ຕໍ່ສູ້ ໂຕນີ້ບານບໍ່ເຂົ້າຂ້າງເຮົາເນາະ ນອກຈາກບານເຮົາເຮັດປະຕູບໍ່ໄດ້ແລ້ວ ກະເປັນບານທາງກຳມະການ ຫຼາຍຢ່າງເນາະ. ເອົ້າ ບານທົດເວລາຍັງບໍ່ຮອດນາທີຊ້ຳ ເບິດຈົນແລ້ວເຈົ້າ. ແຕ່ວ່າໂຕນີ້ເຂົາເຈົ້າເຮັດທຸກວິທີທາງເນາະ ເພື່ອໃຫ້ເຮົາຕົກຮອບ. ຄືວ່າຕໍ່ 3 ນາທີບໍ່? ບານບໍ່ຮູ້ວ່າຮອດ 3 ນາທີຫຼືບໍ່. ຕອນນີ້ ແມ່ງຫາ ແມ່ງຫາກໍຕໍ່ເວລາ. ເສື້ອເດັກ ເສື້ອອອກ ເສື້ອອອກໄປ ໄວ້ໃຫ້ເພິ່ນ ໂຕນີ້ WG ຂອງເຮົາເສຍໄປແລ້ວ 3 ປະຕູຕໍ່ 0 ເຈົ້າ. ຜູ້ດີໄປແລ້ວຕໍ່ ຜູ້ດີກໍຂຶ້ນໄປ. ເມື່ອກີ້ຫາກໍຕໍ່ເວລາ 3 ນາທີ ເບິດລະ ເບິ່ງ ເບິດເວລາ. ໄປອີກ ເຊຍອີກ ເຕະບານ. ບໍ່ເສຍ 3-0 ມາໄລ່ລູກ ໄດ້ລູກໄດ້ເສຍ. ໃຊ່ ແຕ່ວ່າເບິ່ງອະໄລພຸ້ນນະ. ມາ ໜຶ່ງ ສອງ ສາມ. ອັນນີ້ນ້ອງໆກໍບໍ່ມີແຮງກຳລັງໃຈເນາະ. ວັນນີ້ເຮົາຈະຂໍປິດການໄລຟ໌ສົດໄປກ່ອນເດີເຈົ້າ. ຂໍຂອບໃຈເດີ.